ສະບາຍດີຕອນເຊົ້າ. ໂດຍໄດ້ຮັບການມອບໝາຍຈາກຄະນະຮັບຜິດຊອບ, ຂ້າພະເຈົ້າ ແສງແກ້ວ ວົງນາລາດ ຄະນະຈັດຕັ້ງ ຂໍອະນຸຍາດເລີ່ມເຂົ້າສູ່ການດຳເນີນພິທີລົງນາມບົດບັນທຶກຄວາມເຂົ້າໃຈ ລະຫວ່າງກອງທຶນຊ່ວຍເຫຼືອສັງຄົມສະພາແຫ່ງຊາດແຫ່ງ ສປປ ລາວ ແລະ ມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ ວ່າດ້ວຍການສົ່ງເສີມການສຶກສາສົງ. ຂໍນ້ອມນະມັດສະການພະເຖລະນຸເຖລະທັງລາວ ແລະ ໄທ ທີ່ເຄົາລົບ ແລະ ນັບຖືຢ່າງສູງ. ຂໍຮຽນທ່ານຮອງປະທານສະພາແຫ່ງຊາດແຫ່ງ ສປປ ລາວ ທີ່ເຄົາລົບ ແລະ ນັບຖືຢ່າງສູງ. ຂໍຮຽນທ່ານປະທານກອງທຶນຊ່ວຍເຫຼືອສັງຄົມສະພາແຫ່ງຊາດ ທີ່ເຄົາລົບ ແລະ ນັບຖືຢ່າງສູງ. ຮຽນບັນດາທ່ານຮອງປະທານກຳມາທິການ, ຮອງລັດຖະມົນຕີ, ຮອງເລຂາທິການສະພາແຫ່ງຊາດ, ສະມາຊິກສະພາແຫ່ງຊາດ, ບັນດາຄະນະກົມທີ່ນັບຖື, ທ່ານຍິງທ່ານຊາຍທີ່ມີກຽດທີ່ຮັກແພງທັງຫຼາຍ. ໂດຍປະຕິບັດຕາມການຕົກລົງເຫັນດີຂອງຄະນະກອງທຶນຊ່ວຍເຫຼືອສັງຄົມສະພາແຫ່ງຊາດແຫ່ງ ສປປ ລາວ ແລະ ມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ, ມື້ນີ້ຄະນະກອງທຶນຊ່ວຍເຫຼືອສັງຄົມສະພາແຫ່ງຊາດແຫ່ງ ສປປ ລາວ ໄດ້ຈັດພິທີລົງນາມບົດບັນທຶກຄວາມເຂົ້າໃຈລະຫວ່າງກອງທຶນຊ່ວຍເຫຼືອສັງຄົມສະພາແຫ່ງຊາດແຫ່ງ ສປປ ລາວ ແລະ ມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ ວ່າດ້ວຍການສົ່ງເສີມການສຶກສາສົງ ຂຶ້ນຢູ່ທີ່ນີ້ ຫໍສະພາແຫ່ງຊາດ ນະຄອນຫຼວງວຽງຈັນ. ຈຸດປະສົງຂອງການຈັດພິທີລົງນາມບົດບັນທຶກຄວາມເຂົ້າໃຈດັ່ງກ່າວ ແມ່ນເພື່ອສົ່ງເສີມການສຶກສາສົງ, ການແລກປ່ຽນ, ການຢ້ຽມຢາມ ແລະ ທັດສະນະສຶກສາ, ຮ່ວມມືກັນຂົນຂວາຍທຶນຮອນການສຶກສາ, ລວມທັງການສະໜອງຂໍ້ມູນຂ່າວສານຕ່າງໆໃຫ້ແກ່ພະສົງ ແລະ ຄະລືຫັດ, ທັງເປັນການເສີມຂະຫຍາຍສາຍພົວພັນມິດຕະພາບ, ຄວາມສາມັກຄີ ແລະ ການຮ່ວມມືຖານບ້ານໃກ້ເຮືອນຄຽງທີ່ມີມູນເຊື້ອມາແຕ່ຍາວນານໃຫ້ຈະເລີນງອກງາມຍິ່ງໆຂຶ້ນ. ເຂົ້າຮ່ວມໃນພິທີທີ່ມີຄວາມໝາຍສຳຄັນນີ້ ມີພະເທບວັດຊະລະສານບັນດິດ, ຮອງສາດສະດາຈານປະລິນຍາເອກ, ຮອງອະທິການບໍດີມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ, ບັນດາພະເຖລະ ແລະ ຄະນະວິຊາການຝ່າຍໄທ. ມີພະອາຈານໃຫຍ່ ບຸນສວນ ພັນທະວົງ, ຮອງປະທານອົງການພຸດທະສາສະໜາສຳພັນລາວ, ພ້ອມດ້ວຍບັນດາພະເຖລະຝ່າຍລາວ. ມີທ່ານ ຄຳໃບ ດຳລັດ, ຮອງປະທານສະພາແຫ່ງຊາດແຫ່ງ ສປປ ລາວ. ມີທ່ານ ດອກເຕີ ນາງ ວິພາວັນ ພົມວິຫານ, ປະທານກອງທຶນຊ່ວຍເຫຼືອສັງຄົມສະພາແຫ່ງຊາດ. ມີທ່ານຮອງປະທານກຳມາທິການການຕ່າງປະເທດ, ທ່ານຮອງປະທານກຳມາທິການບັນດາເຜົ່າ, ຮອງເລຂາທິການສະພາແຫ່ງຊາດ, ຕາງໜ້າກຳມາທິການວັດທະນະທຳສັງຄົມສະພາແຫ່ງຊາດ ສປປ ລາວ. ມີທ່ານຮອງລັດຖະມົນຕີກະຊວງການຕ່າງປະເທດ, ຮອງລັດຖະມົນຕີກະຊວງສຶກສາທິການ ແລະ ກິລາ, ຮອງປະທານສູນກາງແນວລາວສ້າງຊາດ, ຫົວໜ້າກົມພັດທະນາການບໍລິຫານລັດ ກະຊວງພາຍໃນ ສປປ ລາວ, ຫົວໜ້າຫ້ອງການສະມາຄົມລາວໄທເພື່ອມິດຕະພາບ, ມີທ່ານເອກອັກຄະລັດຖະທູດວິສາມັນຜູ້ມີອຳນາດເຕັມແຫ່ງລາຊະອານາຈັກໄທປະຈຳລາວ, ມີຫົວໜ້າກົມ, ຮອງຫົວໜ້າກົມ ແລະ ວິຊາການທີ່ກ່ຽວຂ້ອງຂອງສະພາແຫ່ງຊາດແຫ່ງ ສປປ ລາວ ກໍໄດ້ໃຫ້ກຽດເຂົ້າຮ່ວມພິທີໃນມື້ນີ້. ໃນໂອກາດທີ່ມີຄວາມສຳຄັນນີ້, ຕໍ່ໄປນີ້ ຂ້າພະເຈົ້າຂໍອະນຸຍາດຮຽນເຊີນທ່ານ ເພັດລາ ທັນທະວົງສາ, ຫົວໜ້າກົມລັດຖະສະພາສອງຝ່າຍ ກຳມາທິການການຕ່າງປະເທດ ສະພາແຫ່ງຊາດລາວ ຂຶ້ນມາລາຍງານສະພາບການກະກຽມບົດບັນທຶກຄວາມເຂົ້າໃຈດັ່ງກ່າວ ໂດຍສັງແຄບຕໍ່ພິທີ. ຂໍຮຽນເຊີນ. ຂໍນ້ອມນະມັດສະການ ພະເທບວັດຊະລະສານບັນດິດ ຮອງສາດສະດາຈານປະລິນຍາເອກ ຮອງອະທິການບໍດີມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ, ບັນດາພະເຖລະຝ່າຍໄທ ແລະ ຄະລືຫັດຝ່າຍໄທທີ່ນັບຖືຢ່າງສູງ, ພະອາຈານໃຫຍ່ບຸນສວນ ພັນທະວົງ ຮອງປະທານອົງການພຸດທະສາສະໜາສຳພັນລາວ ທີ່ເຄົາລົບນັບຖືຢ່າງສູງ, ພ້ອມດ້ວຍບັນດາພະເຖລະຝ່າຍລາວທີ່ນັບຖືຢ່າງສູງ, ຂໍຮຽນທ່ານຄຳໃບ ດຳລັດ ຮອງປະທານສະພາແຫ່ງຊາດແຫ່ງ ສປປ ລາວ ທີ່ນັບຖືຢ່າງສູງ, ຂໍຮຽນທ່ານ ດຣ. ນາງ ວິພາວັນ ພົມວິຫານ ປະທານກອງທຶນຊ່ວຍເຫຼືອສັງຄົມສະພາແຫ່ງຊາດທີ່ນັບຖືຢ່າງສູງ, ບັນດາທ່ານຮອງປະທານກຳມາທິການ, ຮອງລັດຖະມົນຕີ, ຄະນະເລຂາທິການສະພາແຫ່ງຊາດ, ສະມາຊິກສະພາແຫ່ງຊາດ, ບັນດາຄະນະກົມ ແລະ ວິຊາການທີ່ນັບຖື, ທ່ານຍິງ ແລະ ທ່ານຊາຍທີ່ມີກຽດທີ່ຮັກແພງທັງຫຼາຍ. ໂດຍໄດ້ຮັບການມອບໝາຍຈາກກຳມາທິການການຕ່າງປະເທດ ແລະ ກອງເລຂາຊ່ວຍເຫຼືອສັງຄົມສະພາແຫ່ງຊາດ, ຂ້າພະເຈົ້າໃນນາມກອງເລຂາຊ່ວຍວຽກໃນການສ້າງບົດບັນທຶກຄວາມເຂົ້າໃຈລະຫວ່າງກອງທຶນຊ່ວຍເຫຼືອສັງຄົມສະພາແຫ່ງຊາດແຫ່ງ ສປປ ລາວ ແລະ ມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ ວ່າດ້ວຍການສົ່ງເສີມການສຶກສາສົງ, ຮູ້ສຶກເປັນກຽດ ແລະ ພາກພູມໃຈເປັນຢ່າງຍິ່ງ ທີ່ໄດ້ຂຶ້ນມາລາຍງານສະພາບການກະກຽມໂດຍຫຍໍ້, ເນື້ອໃນສຳຄັນຂອງບົດບັນທຶກ ແລະ ທິດທາງໃນການຈັດຕັ້ງຜັນຂະຫຍາຍບົດບັນທຶກໃນຕໍ່ໜ້າ. ກ່ອນອື່ນໝົດ, ຂ້າພະເຈົ້າຂໍສະແດງຄວາມຮູ້ບຸນຄຸນ ແລະ ຂອບໃຈເປັນຢ່າງຍິ່ງຕໍ່ຄະນະປະຈຳສະພາແຫ່ງຊາດ, ກໍຄືຄະນະນຳຂອງກອງທຶນຊ່ວຍເຫຼືອສັງຄົມຂອງສະພາແຫ່ງຊາດ ທີ່ໄດ້ເອົາໃຈໃສ່ໃຫ້ທິດທາງ ແລະ ກະໃຫ້ທິດຊີ້ນຳ ແລະ ເປັນຫ່ວງເປັນໃຍຕິດຕາມການເຄື່ອນໄຫວເຮັດວຽກຂອງກອງເລຂາການສ້າງບົດບັນທຶກນີ້. ພວກຂ້າພະເຈົ້າກໍໄດ້ເອົາໃຈໃສ່ເປັນຈຸດໃຈກາງ ໃນນາມທີ່ກົມພົວພັນລັດຖະສະພາສອງຝ່າຍ ກຳມາທິການການຕ່າງປະເທດ ທີ່ໄດ້ເປັນເສນາທິການໃນການພົວພັນກັບບັນດາກະຊວງ ແລະ ມະຫາວິທະຍາໄລ ໂດຍຜ່ານທາງການທູດ, ພວກຂ້າພະເຈົ້າກໍໄດ້ປຶກສາກັນ ແລ້ວກະຄົ້ນຄວ້າບັນດາເນື້ອໃນຮອບດ້ານ, ເຮັດວຽກຮ່ວມກັນເປັນຈຳນວນຫຼາຍເທື່ອ ເພື່ອສ້າງຄວາມເປັນເອກະພາບໃນການສ້າງບົດບັນທຶກຄວາມເຂົ້າໃຈສະບັບນີ້. ມາຮອດປັດຈຸບັນນີ້ ພວກຂ້າພະເຈົ້າກໍຖືວ່າມີຄວາມກຽມພ້ອມໃຫ້ທັງຄະນະນຳທັງສອງຝ່າຍ ລາວ ແລະ ໄທ ສາມາດລົງນາມກັນໄດ້. ທີ່ຢູ່ທີ່ນີ້ເນາະ ກໍຄືນະຄອນຫຼວງວຽງຈັນ. ຕໍ່ໄປນີ້ ຂ້າພະເຈົ້າຂໍລາຍງານສະພາບການກະກຽມໂດຍຫຍໍ້. ບົດບັນທຶກສະບັບນີ້ເນາະ ແມ່ນມີແນວຄວາມຄິດເລີ່ມຕົ້ນ ຫຼືວ່າມີກຳເນີດມາຈາກການພົວພັນທີ່ດີງາມ ແລະກະການພົວພັນປະສານງານລະຫວ່າງມະຫາວິທະຍາໄລຈຸລາລົງກອນ ແລະ ສູນກາງແນວລາວສ້າງຊາດໃນເມື່ອກ່ອນນັ້ນນະເນາະ, ໂດຍແມ່ນທ່ານ ປອ ໄຊສົມພອນ ພົມວິຫານ ປະທານສະພາແຫ່ງຊາດລາວໃນເວລານັ້ນ ເພິ່ນໄດ້ດຳລົງຕຳແໜ່ງເປັນປະທານສູນກາງແນວລາວສ້າງຊາດ. ໄລຍະຕໍ່ມາ ການນຳຂອງສູນກາງແນວລາວສ້າງຊາດ ແລະ ມະຫາວິທະຍາໄລກໍໄດ້ສືບຕໍ່ຮ່ວມມື ແລະ ສະໜັບສະໜູນຊ່ວຍເຫຼືອເຊິ່ງກັນແລະກັນຕະຫຼອດມາ, ຈົນມາຮອດວັນທີ 24 ຕຸລາ ປີ 2022 ມະຫາວິທະຍາໄລຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ ກໍໄດ້ມອບປະລິນຍາສະດຸບັນດິດກິດຕິມະສັກ ສາຂາພຸດທະສາສະໜາ ໃຫ້ແກ່ທ່ານປະທານສະພາແຫ່ງຊາດ ກໍຄືທ່ານ ປອ ໄຊສົມພອນ ພົມວິຫານ ກຳມະການກົມການເມືອງສູນກາງພັກ ປະທານສະພາແຫ່ງຊາດ ຢູ່ທີ່ນີ້ເນາະ. ໃນໄລຍະຕໍ່ມາ ວັນທີ 10 20 ທັນວາ 2023 ທ່ານນາງ ດຣ. ວິພາວັນ ພົມວິຫານ ປະທານກອງທຶນຊ່ວຍເຫຼືອສັງຄົມສະພາແຫ່ງຊາດ ກໍໄດ້ຮັບໃບປະກາດສະດຸບັນດິດກິດຕິມະສັກ ປະລິນຍາເອກກິດຕິມະສັກເນາະ ສາຂາການພັດທະນາສັງຄົມ ຢູ່ທີ່ມະຫາວິທະຍາໄລຈຸລາລົງກອນ ທີ່ນະຄອນຫຼວງບາງກອກ ປະເທດໄທ. ໂດຍສືບເນື່ອງມາຈາກໝາກຜົນແຫ່ງການເສີມຂະຫຍາຍການພົວພັນຮ່ວມມືທີ່ດີງາມ ແລະ ມີຄວາມຜູກພັນ ປະທານສະພາແຫ່ງຊາດ ແລະ ປະທານກອງທຶນຂອງສະພາແຫ່ງຊາດ ຈຶ່ງໄດ້ນິມົນພະເຈົ້າຄຸນປະສານ ຮອງອະທິການບໍດີມະຫາວິທະຍາໄລດັ່ງກ່າວ ພ້ອມດ້ວຍຄະນະມາຢ້ຽມຢາມ ແລະ ປຶກສາຫາລືໃນທ້າຍປີ 2024 ຢູ່ ສປປ ລາວ ພ້ອມທັງປຶກສາຫາລືຄວາມເປັນໄປໄດ້ໃນການສ້າງບົດບັນທຶກຄວາມເຂົ້າໃຈວ່າດ້ວຍການສົ່ງເສີມການສຶກສາສົງນຳກັນ. ຈາກນັ້ນມາ, ການນຳຂອງສອງຝ່າຍລາວ ແລະ ໄທ ຈຶ່ງໄດ້ຕົກລົງໃຫ້ຄະນະຊ່ວຍວຽກຂອງຕົນ, ຝ່າຍລາວແມ່ນຄະນະຮັບຜິດຊອບກອງທຶນຊ່ວຍເຫຼືອສັງຄົມສະພາແຫ່ງຊາດ ແລະ ມີກຳມາທິການການຕ່າງປະເທດ, ຝ່າຍໄທແມ່ນກອງເລຂາຂອງມະຫາວິທະຍາໄລມະຫາຈຸລາລົງກອນ ກໍໄດ້ມີການພົວພັນກັນຢ່າງໃກ້ຊິດ, ເຊິ່ງເລີ່ມຈາກການຂຽນໂຄງຮ່າງ ແລະ ກະເນື້ອໃນທີ່ສຳຄັນໃນເບື້ອງຕົ້ນກ່ອນເນາະ. ພ້ອມກັນນັ້ນກໍຍັງໄດ້ຄົ້ນຄວ້າເກັບກຳຂໍ້ມູນເພື່ອຮັບປະກັນເນື້ອໃນຂອງບົດບັນທຶກໃຫ້ຄົບຖ້ວນ, ສອດຄ່ອງ ແລະ ຕອບສະໜອງໄດ້ຕາມຈຸດປະສົງເປົ້າໝາຍໃນການຊຸກຍູ້ ແລະ ສົ່ງເສີມການສຶກສາສົງ, ໂດຍສະເພາະ ແລະ ແມ່ນການສ້າງຊັບພະຍາກອນມະນຸດ, ການຍາດແຍ່ງຂົນຂວາຍທຶນຮອນ, ວັດຖຸອຸປະກອນ, ບູລະນະ ແລະ ສ້າງພື້ນຖານໂຄງລ່າງໃຫ້ແກ່ການສຶກສາສົງ, ສ້າງຄວາມເຂັ້ມແຂງໃຫ້ແກ່ພະສົງ ແລະ ຄະລືຫັດໃນຂົງເຂດວຽກງານການສຶກສາສົງ ໃຫ້ມີປະສິດທິພາບ, ປະສິດທິຜົນສູງຂຶ້ນກວ່າເກົ່າ. ຄະນະຮັບຜິດຊອບສ້າງບົດບັນທຶກຂອງສະພາແຫ່ງຊາດກໍໄດ້ສຶກສາຄົ້ນຄວ້າທາງດ້ານເນື້ອໃນ. ຫຼັງຈາກນັ້ນ ໄດ້ສົ່ງຮ່າງເບື້ອງຕົ້ນໃຫ້ແກ່ບັນດາຄະນະປະຈຳສະພາແຫ່ງຊາດລາວ ເພື່ອປະກອບຄຳຄິດຄຳເຫັນ ແລະ ມີທິດຊີ້ນຳໃຫ້ແກ່ພວກຂ້າພະເຈົ້າ. ຫຼັງຈາກໄດ້ສະບັບນີ້, ພວກຂ້າພະເຈົ້າກໍໄດ້ສົ່ງໄປຫາກະຊວງການຕ່າງປະເທດ, ກະຊວງສຶກສາທິການ ແລະ ກິລາ, ກະຊວງພາຍໃນ, ສູນກາງແນວລາວສ້າງຊາດ ແລະ ອົງການພຸດທະສາສະໜາສຳພັນລາວ ເພື່ອມີຄຳຄິດຄຳເຫັນ, ມີທິດຊີ້ນຳ. ອັນສຳຄັນແມ່ນຢູ່ໃນນີ້ ແລະ ແມ່ນຄວາມເປັນເອກະພາບທາງດ້ານເນື້ອໃນຂອງບົດບັນທຶກນຳກັນ. ຈາກນັ້ນກອງເລຂາພວກຂ້າພະເຈົ້າກໍໄດ້ສົ່ງຮ່າງບົດບັນທຶກດັ່ງກ່າວໃຫ້ມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ ໂດຍຜ່ານຊ່ອງທາງການທູດ ເພື່ອສືບຕໍ່ປຶກສາຫາລື ແລະ ຮ່ວມກັນສຶກສາຄົ້ນຄວ້າເນື້ອໃນ ແລະ ເຮັດວຽກຮ່ວມກັນເປັນເວລາຫຼາຍຕົບ ຫຼາຍລົບຫຼາຍຕ່າວ ເພື່ອຊິມາຮອດມື້ນີ້ ປະມານໝ່ອງ 10 ກວ່າເດືອນຂຶ້ນເມືອພຸ້ນແຫຼະເນາະ. ຈາກນັ້ນທາງມະຫາວິທະຍາໄລກໍໄດ້ມີຄຳຄິດຄຳເຫັນ ແລະ ມີຄວາມກຽມພ້ອມທາງດ້ານເນື້ອໃນ. ສຳຄັນທີ່ສຸດແມ່ນຄວາມເປັນເອກະພາບ ໃຫ້ສອດຄ່ອງຕາມຫຼັກການໃນການເຮັດບົດບັນທຶກ, ສອດຄ່ອງກັບນິຕິກຳ ແລະ ຂັ້ນຕອນການສ້າງບົດບັນທຶກ, ເຊິ່ງບັນດາລະບຽບກົດໝາຍຂອງສອງປະເທດໄດ້ມີການກຳນົດໄວ້. ປັດຈຸບັນນີ້ກອງເລຂາທັງສອງຝ່າຍກໍຂໍຢັ້ງຢືນວ່າ ບັນດາເນື້ອໃນ ຫຼືວ່າ MOU ນີ້ເນາະ ກໍມີຄວາມກຽມພ້ອມ. ຂໍຮຽນສະເໜີບັນດາການນຳທັງສອງຝ່າຍລົງລາຍເຊັນໃສ່ບົດບັນທຶກໃນຂັ້ນຕອນຕໍ່ໄປ. ອີກເທື່ອໜຶ່ງ ຂ້າພະເຈົ້າຂໍລາຍງານຫຍໍ້ເນື້ອໃນຕົ້ນຕໍຂອງບົດບັນທຶກຄວາມເຂົ້າໃຈວ່າດ້ວຍການສົ່ງເສີມການສຶກສາສົງສະບັບນີ້. ບົດບັນທຶກນີ້ປະກອບມີເຈັດມາດຕາ ຄືມາດຕາທີ 1 ເວົ້າເຖິງຫຼັກການລວມ, ມາດຕາທີ 2 ກຳນົດເອົາເນື້ອໃນການຮ່ວມມື ເຊິ່ງເປັນເນື້ອໃນຕົ້ນຕໍໃນບົດບັນທຶກ, ມາດຕາ 3 ນີ້ແມ່ນການຈັດຕັ້ງປະຕິບັດການຮ່ວມມື ແລະ ມາດຕາ 4 ອົງການປະສານງານ, ມາດຕາ 5 ວິທີແກ້ໄຂຂໍ້ຂັດແຍ່ງ ແລະ ມາດຕາ 6 ການຍົກເລີກ ແລະ ປັບປຸງບົດບັນທຶກ ແລະ ມາດຕາ 7 ຜົນສັກສິດໃນການຂອງບົດບັນທຶກ. ບົດບັນທຶກດັ່ງກ່າວນີ້ມີອາຍຸການໃນການຈັດຕັ້ງປະຕິບັດ 5 ປີ ແລະສາມາດຕໍ່ອາຍຸໄດ້ ຖ້າຫາກສອງຝ່າຍມີການເຫັນດີນຳກັນ ແລະ ສະເໜີຜ່ານຊ່ອງທາງການທູດນຳກັນເນາະ. ແລະ ຂ້າພະເຈົ້າຢາກຂໍເອົາເນື້ອໃນທີ່ສຳຄັນຂອງສອງມາດຕາ ຄືມາດຕາທີ 2 ທີ່ເວົ້າເຖິງເນື້ອໃນການຮ່ວມມື ແລະ ມາດຕາທີ 3 ທີ່ເວົ້າເຖິງການຈັດຕັ້ງປະຕິບັດການຮ່ວມມື ມາຮຽນສະເໜີຕໍ່ກອງປະຊຸມໃນຄັ້ງນີ້. ກ່ຽວກັບເນື້ອໃນການຮ່ວມມື ເຊິ່ງກຳນົດໄວ້ຢູ່ໃນມາດຕາທີ 2 ນີ້ເນາະ ແມ່ນສອງຝ່າຍຈະໄດ້ແລກປ່ຽນການຢ້ຽມຢາມ ແລະ ທັດສະນະສຶກສາຂອງຄະນະຜູ້ແທນຂັ້ນຕ່າງໆນຳກັນ. ມາດຕາ 2 ປະສານສົມທົບກັນຢ່າງແໜ້ນແຟ້ນ ແລະ ສະໜັບສະໜູນເຊິ່ງກັນແລະກັນ ໃນການຊອກຫາແຫຼ່ງທຶນໃນການບຳລຸງ ແລະ ກໍ່ສ້າງດ້ານວິຊາການໃຫ້ແກ່ພະສົງສາມະເນນ ແລະ ຄະລືຫັດຂອງ ສປປ ລາວ ໃນລະດັບມະຫາວິທະຍາໄລ ຫຼື ເໜືອມະຫາວິທະຍາໄລ ສະເພາະແຕ່ຢູ່ໃນລາວເນາະ ຕົວນີ້ນະ. ມາດຕາທີ 3 ຮ່ວມກັນລະດົມການຊ່ວຍເຫຼືອຂົນຂວາຍທຶນຮອນຈາກຊຸມຊົນ, ອົງການຈັດຕັ້ງສາກົນ, ພາກສ່ວນເອກະຊົນ, ມູນນິທິ, ກອງທຶນຕ່າງໆ ທັງພາຍໃນ ແລະ ຕ່າງປະເທດ ໃນການກໍ່ສ້າງໂຮງຮຽນສົງ ແລະ ບູລະນະສ້ອມແປງຕຶກອາຄານໂຮງຮຽນສົງ ຫຼື ອຸປະກອນທາງດ້ານການສຶກສາຢູ່ແຂວງຕ່າງໆ ຢູ່ ສປປ ລາວ. ໃນກໍລະນີທີ່ວ່າມີໂຄງການກໍ່ສ້າງຕຶກອາຄານໂຮງຮຽນ ແມ່ນໃຫ້ມີການປະມູນກໍ່ສ້າງໂດຍປະຕິບັດຕາມຫຼັກການສາກົນ. ສີ່ ຮ່ວມກັນແລກປ່ຽນ ແລະ ສະໜອງຂໍ້ມູນຂ່າວສານທີ່ຈຳເປັນຕາມກອບການສຶກສາປະຊາຄົມອາຊຽນທີ່ບໍ່ເປັນຄວາມລັບ ເພື່ອເຮັດການວິໄຈ ຫຼື ເປັນບົດຮຽນທາງດ້ານວິຊາການ ດ້ານການສຶກສາໃຫ້ແກ່ກອງທຶນສະພາແຫ່ງຊາດ ແລະ ມະຫາວິທະຍາໄລ. ຫ້າ ຮ່ວມກັນແລກປ່ຽນສິລະປະ ແລະ ວັດທະນະທຳອັນດີງາມຂອງສອງປະເທດ. ກ່ຽວກັບການຈັດຕັ້ງປະຕິບັດການຮ່ວມມືທີ່ກຳນົດໄວ້ໃນມາດຕາ 3 ແລກປ່ຽນການຢ້ຽມຢາມ ແລະ ທັດສະນະສຶກສາຂັ້ນປະທານກອງທຶນ, ອະທິການບໍດີ, ຮອງປະທານກອງທຶນ, ຮອງອະທິການບໍດີ ແລະ ຄະນະກອງເລຂາກອງທຶນ ແລະ ຕະຫຼອດຮອດວິຊາການຂອງມະຫາວິທະຍາໄລ. ສອງ ຮ່ວມກັນຂົນຂວາຍທຶນຮອນຈາກພາກສ່ວນຕ່າງໆ ນັບທັງພາຍໃນ ແລະ ຕ່າງປະເທດ ໃນການກໍ່ສ້າງໂຮງຮຽນສົງ ແລະ ບູລະນະສ້ອມແປງຕຶກອາຄານໂຮງຮຽນສົງ ແລະ ອຸປະກອນການສຶກສາຢູ່ແຂວງຕ່າງໆ ເພື່ອພັດທະນາປັບປຸງລະບົບການສຶກສາສົງໃຫ້ມີທັງປະລິມານ ແລະ ຄຸນນະພາບ. ສາມ ກອງທຶນຊ່ວຍເຫຼືອສັງຄົມຂອງສະພາແຫ່ງຊາດ ປະສານສົມທົບກັບມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ເພື່ອສະເໜີແຜນງານ ແລະ ຂົນຂວາຍທຶນການສຶກສາໃຫ້ນັກຮຽນທີ່ເປັນພະສົງ ແລະ ຄະລືຫັດຂອງ ສປປ ລາວ. ສີ່ ອຳນວຍຄວາມສະດວກ ແລະ ຊ່ວຍເຫຼືອເຊິ່ງກັນແລະກັນ ໃນການສະໜອງຂໍ້ມູນຂ່າວສານທີ່ຈຳເປັນ ເພື່ອດຳເນີນການຄົ້ນຄວ້າວິໄຈ, ບົດຮຽນທາງດ້ານວິຊາການ ແລະ ແລກປ່ຽນສິລະປະວັດທະນະທຳນຳກັນ. ອັນນີ້ແມ່ນເນື້ອໃນຕົ້ນຕໍຂອງບົດບັນທຶກ. ຕໍ່ໄປນີ້ ຂ້າພະເຈົ້າຂໍສະເໜີທິດທາງໃນການຈັດຕັ້ງຜັນຂະຫຍາຍບົດບັນທຶກຄວາມເຂົ້າໃຈວ່າດ້ວຍການສົ່ງເສີມການສຶກສາສົງໃນຕໍ່ໜ້າ. ກອງເລຂາກອງທຶນຊ່ວຍເຫຼືອສັງຄົມສະພາແຫ່ງຊາດລາວ ແລະ ກອງເລຂາຮັບຜິດຊອບພົວພັນການຕ່າງປະເທດຂອງມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ເຊິ່ງໄດ້ກຳນົດໄວ້ໃນມາດຕາ 4 ຂອງ ທີ່ເວົ້າເຖິງອົງການປະສານງານ ໃນການຈັດຕັ້ງປະຕິບັດຜັນຂະຫຍາຍເນື້ອໃນຂອງບົດບັນທຶກສະບັບນີ້ໃຫ້ມີປະສິດທິພາບ, ປະສິດທິຜົນ ແລະ ນຳເອົາຜົນປະໂຫຍດອັນແທ້ຈິງມາສູ່ທັງສອງຝ່າຍ. ສອງ ສອງຝ່າຍຈະຈັດຕັ້ງກອງເລຂາເຮັດວຽກນຳກັນ ເພື່ອຮ່ວມກັນປຶກສາຫາລື, ຄົ້ນຄວ້າ ແລະ ສ້າງແຜນປະຕິບັດງານນຳກັນໃນແຕ່ລະປີ, ເຊິ່ງເລີ່ມແຕ່ມື້ລົງລາຍເຊັນເປັນຕົ້ນໄປ. ສະເພາະກອງທຶນຊ່ວຍເຫຼືອສັງຄົມສະພາແຫ່ງຊາດ ຈະປະກອບມີ ຜູ້ຕາງໜ້າຈາກສະພາແຫ່ງຊາດ, ກະຊວງການຕ່າງປະເທດ, ກະຊວງສຶກສາທິການ ແລະ ກິລາ, ກະຊວງພາຍໃນ, ສູນກາງແນວລາວສ້າງຊາດ, ສູນກາງອົງການພຸດທະສາສະໜາສຳພັນລາວ. ຝ່າຍໄທນີ້ແມ່ນມະຫາວິທະຍາໄລມະຫາຈຸລາລົງກອນນີ້ເປັນຫຼັກເນາະ. ຈາກນັ້ນກະອາດຈະມີພາກສ່ວນອື່ນໆເຂົ້າຮ່ວມນຳທາງຝ່າຍໄທກໍຍິ່ງດີເນາະ. ພ້ອມກັນນີ້ ກອງເລຂາຊ່ວຍວຽກທັງສອງຝ່າຍຈະໄດ້ສືບຕໍ່ປຶກສາຫາລື ແລະ ສ້າງແຜນການປະຕິບັດງານທີ່ສ້າງເງື່ອນໄຂອຳນວຍຄວາມສະດວກໃຫ້ແກ່ບັນດາພະສົງ, ປະທານ, ຮອງປະທານອົງການພຸດທະສາສະໜາຂອງບັນດາແຂວງຕ່າງໆ ທີ່ຢູ່ຕາມບໍລິເວນຊາຍແດນ ກໍຄືລຽບຕາມແມ່ນ້ຳຂອງ ສາມາດເຂົ້າຮ່ວມໃນການແລກປ່ຽນການຢ້ຽມຢາມ ແລະ ທັດສະນະສຶກສາຮ່ວມກັນ ຫຼືວ່າແລກປ່ຽນບົດຮຽນນຳກັນ, ແລກປ່ຽນຂໍ້ມູນຂ່າວສານນຳກັນ, ລວມທັງການປະກອບສ່ວນໃນການລະດົມຂົນຂວາຍການຊ່ວຍເຫຼືອຕ່າງໆ ເພື່ອປັບປຸງ ແລະ ພັດທະນາວຽກງານການສຶກສາສົງໃຫ້ມີຄຸນນະພາບໃໝ່ ຍິ່ງດີຂຶ້ນກວ່າເກົ່າເນາະ. ທ້າຍສຸດນີ້ ຂ້າພະເຈົ້າຂໍຖືໂອກາດນີ້ ອວຍພອນໄຊອັນປະເສີດມາຍັງພະອາຈານໃຫຍ່ ພ້ອມດ້ວຍຄະນະຜູ້ແທນ ທັງພະສົງ ແລະ ກະຄະລືຫັດທັງສອງຝ່າຍ ຄືໄທ ແລະ ລາວ ແລະ ທ່ານຮອງປະທານສະພາແຫ່ງຊາດ, ບັນດາທ່ານການນຳຂອງສະພາແຫ່ງຊາດ, ກອງທຶນຊ່ວຍເຫຼືອສັງຄົມ, ບັນດາກະຊວງ, ອົງການຕ່າງໆ ແລະ ບັນດາທ່ານຍິງທ່ານຊາຍທີ່ເຂົ້າຮ່ວມໃນພິທີລົງນາມໃນບົດບັນທຶກທີ່ມີຄວາມໝາຍສຳຄັນໃນມື້ນີ້. ຈົ່ງມີສຸຂະພາບເຂັ້ມແຂງ, ມີຄວາມຜາສຸກໃນຊີວິດ, ປະສົບຜົນສຳເລັດໃນການປະຕິບັດໜ້າທີ່ວຽກງານຂອງຕົນ. ຂໍອວຍພອນໃຫ້ສາຍພົວພັນມິດຕະພາບ, ຄວາມສາມັກຄີ ແລະ ການຮ່ວມມື ຖານບ້ານໃກ້ເຮືອນຄຽງທີ່ເປັນມູນເຊື້ອມາແຕ່ຍາວນານ ໃຫ້ຈະເລີນງອກງາມບົນພື້ນຖານການເປັນຄູ່ຮ່ວມຍຸດທະສາດລະຫວ່າງ ສປປ ລາວ ແລະ ລາຊະອານາຈັກໄທ ຈົ່ງໝັ້ນຄົງຖະໜຸງແກ່ນ. ຂໍຂອບໃຈ. ຂໍສະແດງຄວາມຂອບໃຈຕໍ່ທ່ານ ເພັດລາ ທັນທະວົງສາ ຫົວໜ້າກົມລັດຖະສະພາສອງຝ່າຍ ກຳມາທິການການຕ່າງປະເທດສະພາແຫ່ງຊາດລາວ ທີ່ໄດ້ຂຶ້ນມາລາຍງານສະພາບການກະກຽມເນື້ອໃນ ແລະ ທິດທາງແຜນການໃນການຈັດຕັ້ງປະຕິບັດບົດບັນທຶກຄວາມເຂົ້າໃຈດັ່ງກ່າວໂດຍສັງເຂບຕໍ່ພິທີ. ຕໍ່ໄປນີ້ ຂໍອະນຸຍາດນິມົນ ພະເທບວັດຊະລະສານບັນດິດ ຮອງສາດສະດາຈານປະລິນຍາເອກ ຮອງອະທິການບໍດີ ມະຫາວິທະຍາໄລມະຫາຈຸລາລົງກອນ ລາຊະວິທະຍາໄລແຫ່ງລາຊະອານາຈັກໄທ ຂຶ້ນມີຄຳເຫັນຕໍ່ພິທີລົງນາມ. ຂໍນິມົນ. ຂໍຖວາຍຄວາມເຄົາລົບ ພະເດດຄຸນພະອາຈານໃຫຍ່ ບຸນສວນ ພັນທະວົງ ຮອງປະທານອົງການພຸດທະສາສະໜາສຳພັນແຫ່ງ ສປປ ລາວ, ພະເຖລານຸເຖລະຈາກທັງສອງປະເທດ, ທັງຈາກ ສປປ ລາວ ແລະ ຈາກມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ໂດຍຄວາມເຄົາລົບ ແລະ ນັບຖືທຸກຮູບນະຄັບ. ຂໍຈະເລີນພອນທ່ານ ຄຳໃບ ຄຳລັດ ຮອງປະທານສະພາແຫ່ງຊາດ, ທ່ານ ດຣ. ວິພາວັນ ພົມວິຫານ ປະທານກອງທຶນຊ່ວຍເຫຼືອສັງຄົມ ສະພາແຫ່ງຊາດ, ທ່ານເອກອັກຄະລັດຖະທູດໄທປະຈຳ ສປປ ລາວ ທ່ານ ມໍລະກົດ ສີສະຫວັດ, ທ່ານຜູ້ມີກຽດທຸກທ່ານ. ວັນນີ້ເປັນວັນທີ່ເປັນວັນສຳຄັນຢ່າງຍິ່ງຂອງທັງສອງປະເທດ, ໂດຍສະເພາະເລື່ອງຄວາມຮ່ວມມືກັນໃນທາງການສຶກສາ ໃນດ້ານພະພຸດທະສາສະໜາ ແລະ ອື່ນໆ, ຊຶ່ງຈະເປັນປະໂຫຍດຢ່າງຍິ່ງຕໍ່ທັງສອງປະເທດ ແລະ ເປັນປະໂຫຍດຢ່າງຍິ່ງຕໍ່ປະຊາຊົນທັງສອງປະເທດ, ລວມທັງພະພິກຂຸສົງສາມະເນນດ້ວຍ. ການທີ່ມະຫາວິທະຍາໄລ ມະຫາຈຸລາລົງກອນລາຊະວິທະຍາໄລ ໄດ້ຮັບກຽດຈາກກອງທຶນແຫ່ງຊາດ ສປປ ລາວ ໄດ້ມາລົງນາມຄວາມຮ່ວມມືກັນໃນຄັ້ງນີ້ ມາຈາກມະຫາວິທະຍາໄລທັງສ່ວນກາງ, ວິທະຍາເຂດ, ວິທະຍາໄລສົງ ຈາກທີ່ຕ່າງໆ ມາດ້ວຍກັນ ມີວັດຖຸປະສົງສຳຄັນສາມເລື່ອງ. ເລື່ອງທີໜຶ່ງ ເລື່ອງຄວາມສຳພັນຂອງທັງສອງປະເທດ. ທ່ານທັງຫຼາຍກໍຊາບກັນໂດຍດີວ່າ ລະຫວ່າງລາວ ແລະ ໄທ ເປັນມິດປະເທດທີ່ດີຕໍ່ກັນ, ເປັນປະເທດທີ່ມີປະຫວັດຕິສາດທີ່ເຊື່ອມໂຍງມາຮ່ວມກັນ ຕັ້ງແຕ່ບັນພະບຸລຸດ, ຕັ້ງແຕ່ໂບຮານະການມາຈົນເຖິງປັດຈຸບັນ. ຄວາມຮັກ, ຄວາມຜູກພັນຂອງຄົນທັງສອງປະເທດ ມີໃຫ້ເຫັນຕັ້ງແຕ່ອະດີດມາຈົນເຖິງປັດຈຸບັນ. ຄວາມສຳພັນໃນປັດຈຸບັນນີ້ ທ່ານທັງຫຼາຍຈະເຫັນວ່າເປັນຄວາມສຳພັນທັງລະດັບລັດຖະບານ, ລະດັບພະສົງ ແລະ ລະດັບປະຊາຊົນທົ່ວໄປ. ເປັນຄວາມສຳພັນທີ່ແໜ້ນແຟ້ນຂອງທັງສອງປະເທດ. ເຮົາກໍເດີນຕາມຮອຍບັນພະບຸລຸດຂອງເຮົາ, ເດີນຕາມຮອຍທີ່ທັງສອງປະເທດໄດ້ເຄີຍທຳໄວ້ ເລື່ອງຄວາມສຳພັນອັນດີງາມຂອງສອງປະເທດ, ຊຶ່ງຢາກໃຫ້ຄວາມສຳພັນນີ້ໝັ້ນຄົງ ແລະ ແໜ້ນແຟ້ນຕໍ່ໄປ. ເລື່ອງທີສອງ ເປັນຄວາມສຳພັນທາງດ້ານພະພຸດທະສາສະໜາ. ເຮົາມິດປະເທດທີ່ຢູ່ຕິດກັນນີ້ ເຮົາມີເຄື່ອງຮ້ອຍລັດ, ມີສິ່ງທີ່ທຳໃຫ້ເຮົາເໝືອນກັນ, ເປັນອັນໜຶ່ງອັນດຽວກັນໃນຫຼາຍເລື່ອງຫຼາຍຢ່າງ. ເລື່ອງໜຶ່ງກໍຄືພະພຸດທະສາສະໜາ. ປະຊາຊົນຄົນໄທນັ້ນກວ່າ 95.4% ນັບຖືພະພຸດທະສາສະໜາ. ຊາວ ສປປ ລາວ ກໍມີປະຊາຊົນເປັນຈຳນວນມາກທີ່ນັບຖືພະພຸດທະສາສະໜາ. ພະພຸດທະສາສະໜານັ້ນເປັນສາສະໜາແຫ່ງຄວາມເມດຕາກະລຸນາ, ເປັນສາສະໜາແຫ່ງສັນຕິສຸກ, ເປັນສາສະໜາທີ່ໄມ່ສອນໃຫ້ບຽດບຽນກັນແລະກັນ. ການທີ່ເຮົາສອງປະເທດມີຄວາມສຳພັນກັນດ້ານພະພຸດທະສາສະໜາ ແລະ ໂດຍສະເພາະພະສົງພຸດທະສາວົກຂອງອົງສົມເດັດພະສຳມາສຳພຸດທະເຈົ້າ ຈະມີສ່ວນສຳຄັນໃນຄວາມຮ່ວມມືກັນ ທີ່ລໍ້ໄປຈາກຄວາມຮ່ວມມືລະຫວ່າງປະເທດ, ເປັນຄວາມຮ່ວມມືຂອງຄະນະສົງ ຈຶ່ງເປັນເລື່ອງສຳຄັນທີ່ທັງສອງປະເທດຄວນຈະຕະໜັກໃນເລື່ອງນີ້ ແລະ ທຳງານຮ່ວມກັນ. ເລື່ອງທີສາມ ເປັນສິ່ງທີ່ຈະເກີດຂຶ້ນຕໍ່ຈາກນີ້ໄປ ກໍຄືຄວາມຮ່ວມມືກັນທາງດ້ານການສຶກສາ. ມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລສ່ວນໜຶ່ງ ແລະ ກອງທຶນຊ່ວຍເຫຼືອສັງຄົມສະພາແຫ່ງຊາດແຫ່ງ ສປປ ລາວ ສ່ວນໜຶ່ງ. ຕາມທີ່ທ່ານຜູ້ແທນຈາກ ສປປ ລາວ ໄດ້ກ່າວໄປເມື່ອສັກຄຣູ່ນີ້ວ່າ ເລີ່ມຕົ້ນຈາກຄວາມສຳພັນທີ່ມີຢູ່ທັງສອງລະດັບ, ສາມລະດັບ ຄືລະດັບລັດຖະບານ, ລະດັບພະສົງ ແລະ ລະດັບປະຊາຊົນທົ່ວໄປ ແລະ ມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລນັ້ນ ໂດຍສະພາມະຫາວິທະຍາໄລໄດ້ມີມະຕິເປັນເອກະສັນ ໄດ້ມອບປະລິນຍາເອກດຸດສະດີບັນດິດກິດຕິມະສັກ ສາຂາວິຊາພະພຸດທະສາສະໜາ ໃຫ້ກັບປະທານປະເທດຂອງ ສປປ ລາວ ແລະ ເມື່ອ 2 ປີທີ່ແລ້ວນັ້ນ ມະຫາວິທະຍາໄລຖືເປັນກຽດຢ່າງຍິ່ງ ໄດ້ມອບປະລິນຍາກິດຕິມະສັກໃຫ້ກັບ ດຣ. ວິພາວັນ ພົມວິຫານ ປະທານກອງທຶນຊ່ວຍເຫຼືອສັງຄົມສະພາແຫ່ງຊາດ ສປປ ລາວ. ການທີ່ສະພາມະຫາວິທະຍາໄລມີມະຕິເປັນເອກະສັນ ສະພາມະຫາວິທະຍາໄລສ່ວນໃຫຍ່ທີ່ຢູ່ທີ່ມະຫາວິທະຍາໄລນັ້ນ ປະກອບດ້ວຍພະມະຫາເຖລະຜູ້ໃຫຍ່ ສົມເດັດພະລາຊາຄະນະ, ຮອງສົມເດັດພະລາຊາຄະນະ, ຂ້າລາຊະການຜູ້ໃຫຍ່ ແລະ ຜູ້ຊົງຄຸນວຸດນັ້ນ ດູຈາກຜົນງານ. ມະຫາວິທະຍາໄລໄມ່ເຄີຍມອບປະລິນຍາໃຫ້ໂດຍທີ່ໄມ່ດູຜົນງານ ຕັ້ງແຕ່ຍ້ອນຫຼັງກັບໄປວ່າໃຄມີຜົນງານຢ່າງໃດ. ມະຫາວິທະຍາໄລໄດ້ເຫັນຜົນງານຂອງ ດຣ. ວິພາວັນ ພົມວິຫານ ທຳໃຫ້ມະຫາວິທະຍາໄລນັ້ນມີມະຕິດັ່ງທີ່ກ່າວມາ ແລະ ມອບປະລິນຍາກິດຕິມະສັກໃຫ້. ຄວາມສຳພັນໃນເລື່ອງນີ້ຈຶ່ງນຳໄປສູ່ການປາລົບຮ່ວມກັນວ່າ ການສຶກສາຂອງມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ທີ່ລົ້ນເກົ້າລັດຊະການທີ 5 ສະຖາປະນາເມື່ອປີ 2430 ມາຈົນເຖິງປັດຈຸບັນ 138 ປີ. ເຮົາເປັນມະຫາວິທະຍາໄລພະພຸດທະສາສະໜາທີ່ໄດ້ຈັດລຳດັບແຣງກິ້ງເປັນອັນດັບໜຶ່ງ ອັນດັບສອງຂອງໂລກ ແຂ່ງກັບມະຫາວິທະຍາໄລໃນປະເທດຍີ່ປຸ່ນ. ແຕ່ວ່າເຮົາເອງຂໍອະນຸຍາດວ່າ ເຮົາກໍໄປດູມະຫາວິທະຍາໄລທີ່ແຂ່ງກັບເຮົາ ເຂົາໄມ່ໄດ້ເປັນມະຫາວິທະຍາໄລທາງພຸດທະສາສະໜາທັງໝົດ ແຕ່ວ່າທາງຍີ່ປຸ່ນນັ້ນຂະຫຍັນຕອບແບບສອບຖາມ ຂະຫຍັນທຳໂນ້ນທຳນີ້ ເພາະແຣງກິ້ງນັ້ນໄມ່ໃຊ່ການຮຽນການສອນຢ່າງດຽວ ແຕ່ມີຫຼາຍຢ່າງເປັນອົງປະກອບກັນ ກໍແຂ່ງຂັນເປັນອັນດັບໜຶ່ງ ອັນດັບສອງຂອງໂລກນີ້ໃນວິຊາການທາງດ້ານພຸດທະສາສະໜາ. ມະຫາວິທະຍາໄລວັນນີ້ເປັນອົງຄາພະຍົບໃຫຍ່ ແຕ່ລະປີການສຶກສາມີນິສິດ ແລະ ບຸກຄະລາກອນໄມ່ນ້ອຍກວ່າ 2,500 ຮູບຄົນ ແລະ ສຳເລັດການສຶກສາແຕ່ລະປີທີ່ໄປຮັບປະລິນຍາ ທີ່ທ່ານ ດຣ. ວິພາວັນ ພົມວິຫານ ໄດ້ຂຶ້ນຮັບປະລິນຍາກ່ອນນິສິດໃດໆ ທັງປະລິນຍາຕີ ແລະ ປະລິນຍາໂທ ປະລິນຍາເອກນັ້ນ ໄມ່ນ້ອຍກວ່າປີລະ 4,500 ຮູບຄົນ ຊຶ່ງເປັນນິສິດຈາກທັງປະເທດໄທ ປະເທດມິດປະເທດທີ່ຮຽກວ່າເຊົາອີສເອເຊຍ ແລະ ເອເຊຍຕາເວັນອອກ ເອເຊຍຕາເວັນຕົກ ລວມທັງນານາປະເທດທົ່ວໂລກມາຮັບປະລິນຍາ ມີສົມເດັດພະສັງຄະຣາຊແຫ່ງປະເທດໄທເປັນອົງປະທານ. ມະຫາວິທະຍາໄລເມື່ອຈະເລີນເຕີບໂຕມາເຖິງວັນນີ້ ມີວິທະຍາເຂດ 12 ແຫ່ງ, ມີວິທະຍາໄລສົງ 27 ແຫ່ງ, ມີໜ່ວຍວິທະຍາບໍລິການຫ້າແຫ່ງທົ່ວປະເທດ, ມີສະຖາບັນສົມທົບໃນຕ່າງປະເທດ ເຊັ່ນໃນບູດາເປສ ໃນສິງກະໂປ ໃນບູດາເປສ ໃນຮັງກາຣີ ໃນສິງກະໂປ ໃນ ຮົງກົງ ໃນສີລັງກາເປັນຕົ້ນ ເປັນສະຖາບັນສົມທົບຂອງມະຫາວິທະຍາໄລ. ເມື່ອປາລົບການມອບປະລິນຍາກິດຕິມະສັກໃຫ້ທ່ານປະທານປະເທດ ແລະ ດຣ. ວິພາວັນ ພົມວິຫານແລ້ວ, ສິ່ງທີ່ປາລົບຕໍ່ມາກໍຄື ທຳຢ່າງໃດການສຶກສາຂອງທັງສອງປະເທດ ໂດຍສະເພາະການສຶກສາຂອງພະສົງສາມະເນນ ທີ່ຮຽກວ່າເປັນລູກຫຼານຂອງພວກເຮົາ ທີ່ກຳລັງບວດ ອາໄສຮົ່ມເງົາຂອງພຸດທະສາສະໜາ ອາໄສຜ້າກາສາວະພັດຂອງອົງສົມເດັດພະສຳມາສຳພຸດທະເຈົ້າ ເຂົ້າມາຢູ່ຮົ່ມເງົາພະພຸດທະສາສະໜາແລ້ວ ຈະມີໂອກາດພັດທະນາຕົນ ຈະມີໂອກາດທາງການສຶກສາ ທັງການສຶກສາທັງພະແນກປະລິຍັດທຳ, ພະແນກທຳ, ນັກທຳ, ພະແນກບາລີ ແລະ ລະດັບອຸດົມສຶກສາ. ທຳຢ່າງໃດທ່ານເຫຼົ່ານີ້, ຄົນເຫຼົ່ານີ້ຈຶ່ງຈະໄມ່ຕົກໂອກາດທາງການສຶກສາ? UN ນັ້ນ SDG ໄດ້ບອກໄວ້ວ່າ Sustainable Development ຂອງ UN ໄດ້ໃນ 17 ຂໍ້ນັ້ນ ໃນສາມຂໍ້ໄດ້ພູດເຖິງລະບົບການສຶກສາຢ່າງຊັດເຈນ. ການສຶກສາທີ່ໃຫ້ໂອກາດທາງການສຶກສາ. ທຳຢ່າງໃດຄົນໃນຊົນນະບົດ, ຄົນຢູ່ໃນໝູ່ບ້ານຕ່າງໆ ຊຶ່ງບວດຮຽນກໍຕາມ, ໄມ່ບວດຮຽນກໍຕາມ, ຈະມີໂອກາດເໝືອນຄົນໃນເມືອງ, ຈະມີໂອກາດເໝືອນຄົນທົ່ວໄປທາງການສຶກສາ, ໄມ່ຕົກໂອກາດທາງການສຶກສາ. ສອງ ການສຶກສາທີ່ເທົ່າທຽມ. ເມື່ອມີໂອກາດທາງການສຶກສາແລ້ວ ກໍຄວນຈະມີຄວາມເທົ່າທຽມທາງດ້ານການສຶກສາ. ເກີດມາແລ້ວກໍຄວນຈະມີໂອກາດທີ່ຈະພັດທະນາຕົນທາງດ້ານການສຶກສາ ແລະ ການສຶກສາທີ່ກໍ່ໃຫ້ເກີດສັນຕິສຸກ. ທ່ານທັງຫຼາຍຈະເຫັນວ່າໂລກນີ້ມີຄວາມຂັດແຍ່ງມາກມາຍ. ຜູ້ທີ່ຂັດແຍ່ງນັ້ນລ້ວນຜ່ານລະບົບການສຶກສາມາທັງສິ້ນ. ທຳຢ່າງໃດການສຶກສາຈະທຳໃຫ້ໂລກນີ້ສັນຕິສຸກຢ່າງແທ້ຈິງ? ອັນນີ້ຈຶ່ງເປັນສິ່ງສຳຄັນທີ່ເຮົາໄດ້ປາລົບເລື່ອງນີ້ ແລະ ນຳໄປສູ່ MOU ໃນຫົກມາດຕາໃນວັນນີ້ ທີ່ຈະເລີ່ມຕົ້ນຈາກນີ້ເປັນຕົ້ນໄປ. ໃນ MOU ໃນເຈັດມາດຕານັ້ນ ພະເດດພະຄຸນ ທ່ານເຈົ້າຄຸນພະພົມວະຊິລາທິບໍດີ ນາຍົກສະພາມະຫາວິທະຍາໄລ, ພະເດດພະຄຸນພະພົມບັນດິດ ອຸປະນາຍົກສະພາມະຫາວິທະຍາໄລ, ພະເດດພະຄຸນພະພົມວັດຊະລະທີລາຈານ ທ່ານອະທິການບໍດີມະຫາວິທະຍາໄລ ໄດ້ກຳຊັບຄະນະທັງຫຼາຍທັງປວງທີ່ເດີນທາງມາໃນວັນນີ້ວ່າ MOU ເປັນຈຸດເລີ່ມຕົ້ນທີ່ສຳຄັນທີ່ຈະທຳງານຮ່ວມກັນໃນເຈັດມາດຕານັ້ນໃຫ້ບັນລຸຜົນ. MOU ທີ່ຈະສົມບູນໄດ້ MOU ທີ່ຈະມີປະສິດທິພາບ ປະສິດທິຜົນໄດ້ຢ່າງແທ້ຈິງ ຄື MOU ທີ່ນຳໄປສູ່ການປະຕິບັດຕາມຕົວບົດທີ່ໄດ້ຂຽນໄວ້ຢ່າງຊັດເຈນ. ເພາະສະນັ້ນ ການມາໃນວັນນີ້ ນອກຈາກທີ່ມາເຊື່ອມຄວາມສຳພັນທັງສາມດ້ານດັ່ງທີ່ກ່າວມາ ຄືການເລີ່ມຕົ້ນໃນ MOU ແລະ ເປັນຄວາມເລີ່ມຕົ້ນທີ່ຈະທຳງານກັນຢ່າງຈິງຈັງ, ຮ່ວມມືກັນຢ່າງຈິງຈັງໃນດ້ານການສຶກສາ. ພະພຸດທະສາສະໜາບູລະນາການກັບສາດສະໄໝໃໝ່ ເພື່ອພັດທະນາຈິດໃຈ ແລະ ສັງຄົມ, ເປັນ MOU ທີ່ໄມ່ໄດ້ເອົາລັດເອົາປຽບຊຶ່ງກັນແລະກັນ, ເປັນ MOU ທີ່ມີຄວາມສະເໝີພາກທັງສອງຝ່າຍ, ເປັນ MOU ທີ່ຈະນຳພາພວກເຮົາທັງສອງປະເທດ, ໂດຍສະເພາະພະພິກສຸສາມະເນນ ແລະ ຄະລືຫັດທົ່ວໄປ ໄດ້ເຂົ້າໄປສຶກສາເລົ່າຮຽນໃນມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ແລະ ພວກເຮົາເອງຊາວມະຫາວິທະຍາໄລກໍຍິນດີຕ້ອນຮັບ, ດູແລ, ເອົາໃຈໃສ່, ຜະລິດຄົນເຫຼົ່ານີ້ເພື່ອໃຫ້ມີສັກກະຍະພາບຢ່າງຍິ່ງໃນສັງຄົມໃນການແຂ່ງຂັນ. ທ້າຍນີ້ຢາກບອກກັບທ່ານທັງຫຼາຍວ່າ ໃຄກໍຕາມທີ່ໄປສຶກສາເລົ່າຮຽນໃນມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ, ສິ່ງໜຶ່ງທີ່ເຮົາສອນ, ເຮົາສອນເລື່ອງຄວາມເມດຕາກະລຸນາ, ຄວາມກະຕັນຍູຮູ້ຄຸນ. ມະຫາວິທະຍາໄລມີຫຼັກສູດ 200 ກວ່າຫຼັກສູດ, ຮຽກວ່າ 200 ກວ່າສາຂາວິຊາ, ທັງວິຊາພຽວພະພຸດທະສາສະໜາ ເຊັ່ນ ພຸດທະສາສະໜາປລັດຍາ, ສາສະໜາປຽບທຽບ, ບາລີສັນສະກຣິດ ແລະ ວິຊາອື່ນໆ ເຊັ່ນ ເສດຖະສາດ, ລັດຖະສາດ, ລັດຖະປະສາສະນະສາດ, ສັງຄົມສົງເຄາະ, ສັງຄົມວິທະຍາ, ມະນຸດວິທະຍາ ເປັນຕົ້ນ, ລວມທັງຄະນະຕ່າງໆ ຊຶ່ງມີຢູ່ ຄະນະພຸດທະສາດ, ຄະນະຄະລຸສາດ, ຄະນະມະນຸດຍະສາດ ແລະ ຄະນະສັງຄົມສາດ. ທັງໝົດນີ້ ສິ່ງໜຶ່ງທີ່ເຮົາສອນຄື ສອນໃຫ້ມີຄວາມກະຕັນຍູຮູ້ຄຸນ. ເດັກລຸ້ນໃໝ່ອາດຈະມີວິທີຄິດ ມີແນວຄິດຢ່າງໃດກໍຕາມ, ແຕ່ເຂົາເອງຈະຕ້ອງມີສິ່ງທີ່ເປັນອາພອນປະດັບເຂົາ, ຊຶ່ງຮຽກວ່າຄຸນນະທຳ, ຈະລິຍະທຳ, ສິນລະທຳ. ໃນຄຸນນະທຳ, ຈະລິຍະທຳ, ສິນລະທຳ ຈະຮຽກວ່າຫຼັກທຳທາງພຸດທະສາສະໜາ ຫຼື ອື່ນໆກໍຕາມ, ແຕ່ເດັກຄວນມີສິ່ງເຫຼົ່ານີ້ໃນໂລກຍຸກໃໝ່ ເພື່ອໄມ່ເກີດຄວາມຂັດແຍ່ງມາກໄປກວ່າທີ່ເປັນຢູ່. ມະຫາວິທະຍາໄລຈຶ່ງເຈີມພອນກັບທ່ານທັງຫຼາຍວ່າ ວັນນີ້ເຮົາສອນເລື່ອງຄວາມກະຕັນຍູຮູ້ຄຸນ. ເຮົາໄມ່ເຄີຍສອນໃຫ້ນິສິດຂອງເຮົາຕໍ່ຕ້ານແຜ່ນດິນຂອງຕົວເອງ, ຕໍ່ຕ້ານລັດຂອງຕົວເອງ, ຕໍ່ຕ້ານລັດຖະບານຂອງຕົວເອງ, ເປັນປະຕິປັກຕໍ່ປະຊາຊົນຂອງຕົວເອງ, ໃຫ້ເຂົ້າໃຈອັດຕະລັກເອກະລັກແຕ່ລະປະເທດຂອງຕົວເອງ ແລະ ໃຫ້ຢູ່ກັນຢ່າງຮົ່ມເຢັນເປັນສຸກ. ວັນນີ້ຈຶ່ງມີຄວາມຍິນດີເປັນຢ່າງຍິ່ງທີ່ຝ່າຍມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ໄດ້ຮັບກຽດຈາກລັດຖະບານລາວ, ໄດ້ຮັບກຽດຈາກກອງທຶນແຫ່ງຊາດແຫ່ງ ສປປ ລາວ ແລະ ທ່ານຜູ້ມີກຽດທຸກທ່ານທີ່ໄດ້ໃຫ້ໂອກາດໃນວັນນີ້. ເຮົາຈະທຳງານຢ່າງເຕັມທີ່, ຢ່າງເຕັມກຳລັງ ເພື່ອໃຫ້ການສຶກສາຂອງມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ທີ່ຮຽກວ່າການສຶກສາຂອງຄະນະສົງ ແລະ ຊາວບ້ານນີ້ດຳເນີນໄປດ້ວຍດີ. ຂອບຄຸນທາງສະພາແຫ່ງຊາດລາວ, ຂອບຄຸນກອງທຶນຊ່ວຍເຫຼືອສັງຄົມແຫ່ງຊາດ ແຫ່ງສະພາແຫ່ງຊາດລາວ, ຊຶ່ງມີທ່ານ ຄຳໃບ ຄຳລັດ, ທ່ານ ດຣ. ວິພາວັນ ພົມວິຫານ, ທ່ານຜູ້ມີກຽດ, ທ່ານສະມາຊິກຜູ້ແທນຂອງປະຊາຊົນ, ທ່ານກຳມາທິການຕ່າງໆ, ທ່ານຂ້າລາຊະການທີ່ກ່ຽວຂ້ອງທຸກທ່ານ. ຂອບຄຸນມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ທີ່ມາຈາກທຸກພາກສ່ວນ, ທັງສ່ວນກາງ ແລະ ມາຈາກຄະນະພຸດທະສາດ, ຄະນະມະນຸດຍະສາດ, ວິທະຍາເຂດວິທະຍາໄລສົງ ຊຶ່ງຢູ່ໃນໂຊນພາກອີສານ ແລະ ກຸ່ມລຸ່ມນ້ຳໂຂງທີ່ຢູ່ບໍລິເວນນີ້ ທີ່ໄດ້ມາທຳຄວາມເຂົ້າໃຈ, ມາທຳຄວາມຮ່ວມມື, ມາ MOU ເພື່ອທຳງານຮ່ວມກັນ. ຂອບຄຸນຢ່າງຍິ່ງສຳລັບຜູ້ປະສານງານທຸກທ່ານທຸກຝ່າຍທີ່ທຳງານມາຍາວນານ. ຂອບຄຸນຄຸນກະບິນ ສົມພົງໄຊກຸນ ແລະ ຄຸນຈິດຕາພອນ ເຜືອກນຽມ ແລະ ຜູ້ມີກຽດທຸກທ່ານທີ່ທຳງານນີ້ໃຫ້ປະສົບຄວາມສຳເລັດ. ດີໃຈ ແລະ ປຶ້ມໃຈ ແລະ ພ້ອມທີ່ຈະທຳ MOU ນີ້ໃຫ້ປະສົບຄວາມສຳເລັດ. ຂອບພະຄຸນຄັບ. ຂໍສະແດງຄວາມຂອບໃຈເປັນຢ່າງສູງ ພະເທບວັດຊະນະສານບັນດິດ ຮອງສາດສະດາຈານປະລິນຍາເອກ ຮອງອະທິການບໍດີມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ ທີ່ມີຄຳເຫັນ ຕໍ່ພິທີລົງນາມໃນມື້ນີ້. ປະຕິບັດຕາມວາລະ ຕໍ່ໄປນີ້ພິທີຂອງພວກເຮົາຈະໄດ້ກ້າວເຂົ້າສູ່ການລົງນາມບົດບັນທຶກຄວາມເຂົ້າໃຈລະຫວ່າງກອງທຶນຊ່ວຍເຫຼືອສັງຄົມສະພາແຫ່ງຊາດແຫ່ງ ສປປ ລາວ ແລະ ມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ ວ່າດ້ວຍການສຶກສາ ສົ່ງເສີມການສຶກສາສົງ. ຕໍ່ໄປນີ້ ຂ້າພະເຈົ້າຂໍນິມົນພະເທບວັດຊະລະສານບັນດິດ ຮອງສາດສະດາຈານປະລິນຍາເອກ ຮອງອະທິການບໍດີມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລແຫ່ງລາຊະອານາຈັກໄທ ແລະ ຂໍຮຽນເຊີນທ່ານ ດອກເຕີ ນາງ ວິພາວັນ ພົມວິຫານ ປະທານກອງທຶນຊ່ວຍເຫຼືອສັງຄົມສະພາແຫ່ງຊາດແຫ່ງ ສປປ ລາວ ກ້າວຂຶ້ນສູ່ເວທີເພື່ອລົງນາມບົດບັນທຶກຄວາມເຂົ້າໃຈ. ຂໍຮຽນເຊີນ. ພ້ອມກັນນີ້ກໍຂໍນິມົນພະອາຈານໃຫຍ່ ບຸນສວນ ພັນທະວົງ ຮອງປະທານອົງການພຸດທະສາສະໜາສຳພັນລາວ, ພະອາຈານປະລິນຍາເອກ ພວງປະເສີດ ພູມມະວົງ, ພະອາຈານອະທິປະໄຕ ໄມຕີຈິດ ແລະ ຂໍນິມົນພະສົງຝ່າຍໄທສາມອົງ ຂຶ້ນສູ່ທາງຫຼັງພິທີເພື່ອເປັນສັກຂີພິຍານ ມີພະອາຈານລາຊະພັດທະນະວັດທະນະສະລະບັນດິດ ຮອງສາດສະດາຈານ ດັອກເຕີ ຮອງອະທິການບໍດີມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ວິທະຍາເຂດຂອນແກ່ນ, ສອງ ພະອາຈານພາວະນາ ວັດຊະລະມຸນນິວິ ດັອກເຕີ ສາມ ພະອາຈານສີວັດຊະລະສານບັນດິດ ດັອກເຕີ ແລະ ຂໍຮຽນເຊີນທ່ານ ຄຳໃບ ດຳລັດ ຮອງປະທານສະພາແຫ່ງຊາດ, ທ່ານຮອງປະທານກຳມາທິການການຕ່າງປະເທດ, ຮອງປະທານກຳມາທິການບັນດາເຜົ່າ, ຮອງເລຂາທິການຕາງໜ້າກຳມາທິການວັດທະນະທຳສັງຄົມ ຂຶ້ນສູ່ເວທີເພື່ອທາງຫຼັງເນາະ ເພື່ອເປັນສັກຂີພິຍານ ແລະ ກໍຂໍເຊີນທ່ານຮອງລັດຖະມົນຕີກະຊວງການຕ່າງປະເທດ, ຮອງລັດຖະມົນຕີກະຊວງສຶກສາທິການ ແລະ ກິລາ, ຮອງປະທານສູນກາງແນວລາວສ້າງຊາດ, ຫົວໜ້າກົມພັດທະນາບໍລິຫານລັດ ກະຊວງພາຍໃນ, ຄະນະນຳກອງທຶນຊ່ວຍເຫຼືອສະພາແຫ່ງຊາດ, ຫົວໜ້າຫ້ອງການສະມາຄົມລາວເພື່ອມິດຕະພາບ ແລະ ກໍຂໍອະໄພນຳເນີ ຂໍເຊີນພະອາຈານ ພົງສະຫວັນ ອະນຸສິນ ເນາະ ຂຶ້ນເຊີນ ຂໍນິມົນພະອາຈານ ແລ້ວກໍຂໍເຊີນທ່ານເອກອັກຄະລັດຖະທູດຂຶ້ນສູ່ເວທີເພື່ອເປັນສັກຂີພິຍານ ແລ້ວກໍຂໍເຊີນເນາະ ຂໍເຊີນລົງນາມເນາະ ຂໍນິມົນລົງນາມ. ຕໍ່ໄປກໍຂໍເຊີນຖ່າຍຮູບຮ່ວມກັນເນາະ. ຕໍ່ໄປແມ່ນມອບຂອງຂວັນເນາະ ໃຫ້ທັງສອງຝ່າຍ.